ない。4個。ただもんらぶりじょう、がれ。せっじゅんろ、あじっとこんめし。ウィマラダマナダ、ダリ。ダマリタ、ジョンダイ、ドエンナイ。ダラタシー、シェイクリンナ、シーレ、ダラサカンバイ。ngā rēm lāk tēn nīpā ngā rēm lāk tēn nīmā lē nyā gā sābī thākārē dā kākua akrāngu pē sē plopā lē nyā dā kārupā gō sē lō mā plopā jēn zāng shē gō tādī mā mīngpū tādī pīpā lē jēn zāng sūsvā ilā tēkā သမာဓိသိက္ခာပညာသိက္ခာ၃မျိုးသီလသိက္ခာသာရှိရဲ့သမာဓိသိက္ခာမရှိတဲ့ပုဂ္ဂိုလ်ဟာပညာသိက္ခာကိုမရနိုင်သီလသိက္ခာရှိပြီးကသမာဓိသိက္ခာရှိတဲ့ပုဂ္ဂိုလ်ဟာပညာသိက္ခာကိုအလွယ်တကူကားနိုင်ငါကကျင့်စဉ်ထိမှသီလကိုကျင့်ပြီးကသီလဆောက်တည်ပြီးကသမာဓိသိက္ခာကိုရအောင်ကြိုးစားရတယ်။သရစကန်ဒီဆိုစွာလေးရင်းသမာဓိဟာလုံးဝစကန်လို့နားလည်တာပေါ့။ပညာဆိုစွာကတော့မလဲစွာတာ။ပညာသိမြင်ဖို့အတွက်ဇာလိုလေးဆိုရင်သမာဓိလိုပဲ။သမာဓိသိဖို့အတွက်လေဇာလိုလေးလို့မြင်သီလလို့သီလမရှိဘူးသမာဓိအလွယ်တကူမဖြစ်နိုင်ဘူး။ငါကသမာဓိမရှိစွာကိုမလင်ကြီးသီလမရှိလို့သီလရတယ်။ဒါဝိဒဝဒနိစ္စဖြစ်စရာမရှိ။နော်သမာဓိမရှိစွာကိုမလင်ကြီးသီလကြာကြာလာလာမရှိလို့နားလည်လို့သမာဓိရှိစွာကိုမလင်ပြီးဆိုကလေးသာကိုတည်လို့ရတယ်။အဲသီလလုံးနေရေဒီပိုင်းတော့တည်လို့ရတယ်။သီလသမာဓိကောင်းနေပြီးဆိုကပညာဖိတ်ဖို့စွာကသူကလမ်းပွင့်လာရ။မြတ်စွာဘုရားမိကသရဲ့စကားနဲ့ဆိုရင်သီလပရိပါဝိတာသီလကိုပွားလိုက်ကြလာ။ပညာသမာဓိမဟုတ်ဗလားဟုတ်ဒီမဟာနိဗ္ဗာန်သမာဓိဟာအကျိုးအမြတ်ကြီးပါရဲ့။ဒီကေသမာဓိပွားကကျိုးတည်သီလမာမရိုက်တည်လို့ရတယ်။လောကမှာကိသီလမရှိတဲ့ပုဂ္ဂိုလ်တည်ဟာကိုချင်းတရားမကောင်းတဲ့ပုဂ္ဂိုလ်တည်ဟာစိတ်အပေါင်းလေးအမြတ်မှန်။စိတ်ကပောက်ကပဲအမြတ်မှန်။သူကထင်းကြတာကောင်းမရှိ။ထင်းနေဆိုစွာသတိနဲ့သမာဓိ။ဒါကလူကိုအမုံကဲလို့ဆိုပါအအမုံကရှည်တိပေါ်တေးစားအနီးကလည်လာကဲကဲအဒီလာကျင်ဝသမာဓိကျင်ဝပညာကျင်ဝဘလောက်ကောင်းလဲဆိုစွာကိုတိလာကဲရင်ကောင်းမြတ်စွာဘုရားကိုအဝိကနေလို့ကဲကဲစင်စင်ကားကားပဲမနေရသမာဓိကတော့အမလန်ကြီးစွာကိုအနိကလေကိညုစရာကောင်းလို့ပဲအနိကလေကိညုစရာကောင်းလို့ပဲပုံစံစာနဲ့တူလေဆိုပြီးအရိအဝါသကောင်းကောင်းပြီးတိတ်စိတ်တွေတိုးဥက္ကိဟာအဝိကနေလို့ကဲလက်ကြီးသာမန်လူအဖို့မှာကောက်စရာကြီးနေနေရတယ်အထေဝင်ကြောင်းများကြိုက်မလားဆံများနဲ့မလားမွေများကြိုက်မလားအစရှိတိပြန်ပေါ်လေသောဆရာကြီးမြင်ရတယ်။တိုးရင်းနာကိုသာလို့တိုးသေးဝင်ရောက်လာပြီဆိုပြီးတောကပြီးရင်အရင်းနဲ့တောကပြီးရင်တိတ်ဆိတ်မှုဖြစ်ဒီကိုကိုယ်တန်ခံရတာကတိုးဤသဘာဝရှိဖို့အမှန်တန်ချိမှန်လာတယ်။အန္တရာယ်မရှိဆိုစွာနားလေလာရဲ့ဘိုင်းလဲအခုနေ့ပိုင်းတမာတိတော်အမှန်တန်ကောင်းကင်လက်စွာခါဘုဒ္ဓဂိကိုအဝိကကိကိစဉ်းကျင်လို့လို့အနိကရောက်လေပိုပြီးကေအာကိုလောက်စရာတခါလေအေရှာဟာဒီကိုတွေ့ရတယ်
ဒီအချိန်မှာသမာဓိတော်ရဲ့စွမ်းအားကြောင့်အပူအပန်းအရှင်းမရှိကိလေသာငြိမ်းပြီးဖိတ်တယ်မြတ်စွာဘုရားခန္ဓာကိုယ်ကြီးဇာနဲ့တူနေလေဆိုပြီးဟောလဘောင်းမထိုးရနေဘူးပေါ့မကြအောင်သိမ့်မင်တိမှရှိတယ်အရွယ်တိအခက်တိဟာကန့်ရှက်ရှက်ပြီးကမြေကြီးမှာလဘောင်းရှင်မထိုးအောင်အောက်ထသလိုမြတ်စွာဘုရားဤစိတ်နှလုံးတော်မှာလေတတိတမဥစ္စာတွေခါဒီပညာတရားဖန်ရှင်းထားတဲ့အတွက်နဲ့ခန္ဓာကိုယ်ကြီးမှာအရှင်းခတ်သိလဘောင်းနဲ့တူရင်အပူလုံးဝမရှိလေပဲလားတခါဇာနေဟာထိုင်ကြည့်ကြည့်ငင်းဘာကိုခေကကြည့်မလားကြည့်နောက်ကကြည့်မလားကြည့်ဘာကနောက်မှာနောက်ကထိုင်ဖလားထိုင်ခေကထိုင်ဖလားထိုင်ဘေကထိုင်ဖလားထိုင်တဝဲလဲရကထိုင်ဖလားထိုင်စီလောက်ပြီအမတအင်းမိပါရဲ့သမာဓိစွမ်းအားပညာစွမ်းအားတော့နော်အင်္ဂါကျင့်ဆိုင်တဲ့ကိလေသာသီလပရိပါဝိတာသမာဓိမဟာဖလာဟောတိမာနိကတာသီလမပြောင်းသမာဓိကပဲထင်ရပါရဲ့သမာဓိပရိပါဝိတာပညာမဟာဖလာဟောတိမာနိတသမာဓိအကောင်ပြီလာကြီးယင်းတိလနဲ့သမာဓိမှာဇာအုပ်ဆုံးလာလေဆိုပညာမဟာဖလာမဟာနိတန္တအမတန်အကျိုးပြီလာဘလောက်ထိအနိတန္တကောင်းလာလေဆိုပြီးအပူပင်အလုံးစင်ပြီးအဟတ်တပေါ်ပေါက်နေပါဟုတ်လားဘုဒ္ဓကတောဂိပင်လေယင်းကောင်မြတ်စွာဘုရားအနာတော်ကိုသင်္ကန်းသို့ဆွေးပြီးလိုက်တယ်သောရာဟုလာတတောသရှိခန္ဓာနိုင်သောအမိရှိနိုင်အဲမက်ဆာဘောနောက်ကသင်္ကန်းလိုဆွေးပြီးလိုက်ချာမက်ဆာဘရိအရိအေးချမ်းပုံကိုအခါမိရိဖမိရိဖရနဲ့မတူဘိုးရိဘွားရနဲ့နေခါဆောင်နိုင်မတူသူကဒီခါမက်ဆာဘောကိုအရှိဆိုစွာကပစားမှရှိစွာစိတ်မှရှိစွာဖွင့်တွစွာကိုလူကြီးကအမျိုးမျိုးအကောင်းကောင်းကောင်းထင်ဟာတင်ဟာရှိတယ်ပူဟာပြင်ဟာရှိတယ်အရှင်မကြီးဘယ်ကောင်မရှိအရှင်မကပပွက်နေရအဲမက်ဆာဘရိုက်အရိအေးရတဲ့နဲ့တခါလေးဖွင့်ပြီအမတန်အေးရရိုက်ပါကနော်အမတန်အေးရရိုက်ပါကသူအဖိုးအရိုက်ကိုလေအဖိုးအရိုက်ဆံမလေးထင်ခပါရဲ့ပြီးတော့ကဘင်းကြီးတော်ကိုတမင်စားတော့အပေါင်းရမနိုင်အဲသူအပေါင်းငယ်ကမရှိချာအဲမိခြေတော်ကိုတမင်းသူ့အမင်းရသောတရားဒေဝီညာအရိုက်ကြီးမှနင်းစွာပဲဒီကေနာရိုက်မှနေတယ်သူတိပဲနော်ညာနာရိုက်တိမျိုးရိုက်ဆွေရိုက်ဘိုးရိုက်ဘွားရိုက်မိရိုက်ဖားရိုက်ပြန်ပဲအိရှာတယ်လို့အရှိခံစားရတော့အဲညာခံစားရတော့သာယဝတ္တသမဏတုံရှန်လာသမဏကဟာတုံရှန်တင်ဤသာယာအရိတိအမတန်အိရှံပါလေဒုက္ခဝတ္တသမဏဒုက္ခဝတ္တအမတန်အိရှံပါတကားလားနာအမတန်အိရှံရေအရိပါပါဒုက္ခဝတ္တသာယာသမဏတုံရှာမေဤအရိတိအမတန်ကိုအိရှံပါလေပါဘာဘုပ္ပကရင့်ရှည်အစွာတိတိုက်လို့လေတခုလည်းမတည်တဲ့ဆိုရတော်တော်လေးကုသကသမာဓိတော်သီလကောင်းမှုသမာဓိကျင့်ဝါဤကောင်းမှုကြောင့်ပြည့်နေလာမင်းငြိမ့်ပြီးဖိနေတွင်နဲ့အေးချမ်းစွာကိုအလုံးသူခံစားရပါတယ်သူသာမဟုတ်အခါခါတရိဆိုင်ပြီးလေခံစားရဆိုတင်မြောက်ရှိရပါတယ်အဲဘုန်းကြီးပြောလို့လည်းကကျင့်ဆိုင်ဆိုစွာသီလကျင့်ဆိုင်ဒီပြီးတာလို့ရတယ်သမာဓိကျင့်ဆိုင်သမာဓိကျင့်ဆိုင်အကောင်းမှသာပေါ်လာပညာကျင့်ဆိုင်အခုခန္ဓာကိုယ်မှာလိုက်လေးစွာဟာပညာကျင့်ဆိုင်နဲ့ကြရတယ်ပညာဟာနှစ်မျိုးရှိတယ်ဘ ਹੁ တုတပညာလက်ဝိပဿနာပညာလက်ဇာနှစ်မျိုးရှိတယ်အဲဘ ਹੁ တုတပညာမှာသမာဓိမလိုပါလိလာရှိခုပဲဘ ਹੁ တုတကပါပဲနော်
မဖုံးမြဘာဘလို့ပြလိုက်ကင်တကားကွာနတ်ထောက်နတ်ထံဘာမြတ်လာကေဘုသူတကားရာဘုသူတကားကေဒီဩခန္ဓာဖြစ်မှာဥတီအသေးသေးရှိရကုန်မသိကြလားအဲပြီးရဲ့ဘုသူတပညာဝိပဿနာပညာကြားလေသူကအစင်စင်ကြည့်လာကိုကိုတိုင်မလဲလားဝိပဿနာပညာကကြားပြီဒါဖဲ့လိုက်ကိုကိုတိုင်ညာမျက်စိနဲ့မလင်လားနာညာမျက်စိနဲ့ကိုကိုတိုင်မလင်လားညာမျက်စိနဲ့မလင်ရေခါဝိပဿနာပညာစွန့်အင်ကောင်းဒါဖဲ့လေဆိုငါမဟုတ်ဆိုစွာပကြကြနန္နာတိလာဘုသူတပညာရှိသူဟာဝမ်းထိမှာဇာတိရှိဆိုစွာဆာဝံကောလာမီမျိုးစုံပြီးခဲ့နော်တို့တို့လေးပတ္တပညာမကဲပတ္တော်ရှိရယ်ယောက်ျားမိမနဲ့လာဒီလူတိအဘိပညာတဲ့ဇာကုံဟောဖိလေးဘုဒ္ဓတာပညာဖိလို့ပါအရင်တော့သူဇာကိုဖိုက်ကြတဲ့လူကိုလေးဇာလာပြီးတဲ့မိတဲ့ပွင့်ထဲမှာအစွာရှိဆိုတာစုံအောင်သိတယ်ပတ္တပညာမပြောင်းနာသတ္တဝါသတ္တဝါခန္ဓာမိုင်းဘယ်လိုသိလဲသတ္တဝါတိဤခန္ဓာမှာဘယ်လိုအပ်သည်ဒီဝိပဿနာပညာသမာတိပညာကဝိပဿနာပညာကလောပုဂ္ဂိုလ်ဟာသတ္တဝါမဟုတ်ဒါသက်သက်ဓာတ်တဖို့ဖြစ်နေဆိုပြီးဘယ်ပြီးလာဝိပဿနာပညာနဲ့ဘုသူတပညာတူလား꿰လားဘုသူတပညာမှာသတ္တဝါမပြောင်းဝိပဿနာပညာမှာဘုဒ္ဓလပညာမှာအသက်မပြောင်းဘတ်ဝိပဿနာပညာမှာအသက်ပြောင်းလာနော်ဘုဒ္ဓပညာများလိပ်ပါမပြောင်းဝိပဿနာပညာမှာအဲဒါကြောင့်ဒီဝိပဿနာပညာဖန်တိလာကြီးပုဂ္ဂိုလ်ဟာသမာဓိဆွမ်းကောင်းသိပြီလားကြီးလိုက်တာပုဂ္ဂိုလ်အတ္တဇီဝမဟုတ်စွာကိုညာပြုခဲ့ပြီ။နိတ္တတာနိဇီဝသဘာဝ။သဘာဝဆိုဇာလိဆိုဓာတ်ပဲ။ဒါကြောင့်ပုဂ္ဂိုလ်ဘုံနဲ့သူဆုံးနေစွာ။ဓာတ်ကိုလာမှုမြင်လာပါလေ။နာ။ဒီကရင်ဓာတ်ကိုမြင်ဖို့ပညာကဖို့တွေ့ဝိပဿနာပညာလိုလားဘောဓုတပညာလိုလား။အဲဝိပဿနာပညာလို။ဝိပဿနာပညာကဖို့အတွက်လေဇာလောကဖို့လေလို့မင်းကြီးကပြန်ဟုတ်တရားနာဖို့လို့ရေလားတရားနာဖို့လို့ရေနော်တရားနာဖို့လို့ရေလားတရားနာပြီးမှယုံပဒနာညာရှည်ရတယ်အင်္ဂလမဲ့ဆော်ဖားကတရားကိုတတ်တဖို့လို့မသိဆိုတရားမနာလို့ပဲထိုးလောကမှာရှိတယ်အမတန်ပါရဂူနောက်ဖိတ်တဲ့ပုဂ္ဂိုလ်တည်းဘုဒ္ဓခန္ဓာကိုယ်ကိုဇာစီဇာရှိတယ်ဇာပြက်ကြီးဇာဇာတဖို့ပါနေပြီးပါရဲ့သုံးပါလေးဟောဝါဆရာသမီးစိတ်ပညာမျက်စိရှိတယ်သို့တော့ပုဂ္ဂိုလ်တတ်တော်လောအပြင်နော်ဒီမှာဝိပဿနာပညာသေးကြခါအာဘုဂဝတ်တတ်တော်မဟုတ်တဲ့တဲ့အဲဓာတ်တဖို့ပဲလို့ညာခါပထဝီဓာတ်အာဘောဓာတ်တိသောတာဝါယောတာခန္ဓာမှာကိုယ်ခန္ဓာမှာရှိတယ်လို့ပြန်ခန္ဓာလေဒီပိုင်းပဲတည်လွားအနန္တသက်ကဝလာအနန္တတ္တဝါကိုဖန်ပြဟင်နာအဆက်ဆက်ဆိုစွာလဝေလက်ရခင်းနောက်ကိုအဆက်ဆက်လို့ခေါ်ရင်အစင်းစင်းဆိုစွာအထက်အောက်အထက်အောက်ဆိုစွာအဝီးကြီးကနေလို့ဗြဟ္မာတန်အောင်ကိဖြစ်ကခင်ဝါလာရင်နာအဆက်ဆက်အစင်းစင်းနာအဲဘေကိုကိမလားကိအဆက်ဆက်ကိအထက်အောက်ကိမလားကိဇာမလဲလားဘုသူအဲဓာတုရေဝဓာတုရေဝေသာဇာကြီးပဲလာယပင်တိကေယင်တိုင်လို့သိလကေယသဘူတံယသဘူတံညတ်တော်အေယသဘူတံညာနဲ့သိလကေလာယတအပေါ်မှာဒါပဲလားဆိုနိဗ္ဗာန်တည်းငြိမ့်ရေငြိမ့်ရေဆိုဆိုအရင်ကဟိုလူလို့တိတော့ကလူခေါ်လို့ရှင်စိတ်ပါရဲ့ဟိုကလူကမဟုတ်ရ
เอาไหนตีโลกันไหนลูเชนใส่หาไรบลามาตีโลบลามาลูเชนใส่เงรีตรายฉันไปด่าตูเกตีโลรวนเลยใส่กลับตีใส่ลาสวะอะกูจะรวนใส่กลับตีใส่ตัวกันลูเชนใส่ที่จะเป็นตีนี่ค่ะได้ลูตีนี่ค่ะมาลาทว่านะยังก็ลุงนั่นแปลมาแต่จีวาเล็บาลูตีนี่สวัสดีตีมานะงั้นเรื่องฉันไปด่าดูเกลูตีนี่สวัสดีตีมาตีมาเนี่ยตัวเป็นใจดีตัววิชาลูกคนปัญญาลาเกลูวาเล็บเปล่าลาเกดอตาเล็บเปล่าลาปัญญาเปล่าเกลูวาเล็บลาเกดอตาเล็บลาปัญญาเปล่าเกสุสวาอวิชากุปุสวาปัญญาลาเกสุสวาวิชาปุสวาวิชาลาเกอวิชาเปล่าลาเองก็ยังวิชาเพลิดเพลินด้วยบุตรตาเชื่อสวาตุบุตรตาเนี่ยเลยลงมาวิปัสสนาญาติเขาก็ลาบิกิสมาธิปัญญาเป็นขันธ์กูกูมันได้ตลกเกี่ยวไปมันได้ตลกเกี่ยวไปตัวสมาธิชีตุหะเกี่ยวโลกอะไรสมาธิมชีตุหะเกี่ยวเช่นเสด็จมาปอบาเกี่ยวรามันเลยมันตีมันตีตุสาลุคุเลยสวยสาราพัทโตอเมียบกากาพุทธตานาทองพุนะสมาธิไม่ရှိตัวจาลูกสาราพัทพุอเมียบกากานาทองพุกูขันธาโกจาเพลโลวาลิสมาธิไม่ရှိโลคริสเตียนใส่ไม่ရှိคริสเตียนใส่ไม่ရှိนะเนี่ยฮะกูกูกูสังฆาตองค์โตซองาเอนิเอระทิชินิวิงาก็จะไปမျိုးซาเลโอตมาติเนี่ยตระแผ่ก็กั้นชิ่งนี่ล่ะบหุตุตะเนี่ยอเปนละนี่ล่ะดาน่ะเลยโหเนาะจะไปน่ะเลยโลกุตระพุงนี้กอบปาทํานะดิเออน่ะเลยโลตระแผ่ก็กั้นชิ่งนี่ไปโซเกตติตมาดิชิเอนากောက်นี่เอสาโดเปนแผ่โปรซาโดน่ะหว่าตโพชินเนี่ยโปรเกสาเกพตระหนาพบิสิกขุเวตุหะอะครับพระหันนาทองสวาลิตระหนาสวาเวเนาะตระหนาสวาขันธาเตนิสวาหอยะละเอตระหนาพบิสิกขุเนตุเอตระหนาเกจียะตระหนาเกจียะสุเวกูสิกขุเกขันธาเกสัยมะปาเนาะตมาติกองพุอเชปายะละยังเนาะมุตุตาสุสวาเอสาเกเอตระหนักนะนี่เช่นสาวกเจสุปุเลสุมุตุตาเจสุปุเอสมาธิเพื่อนสุสาเกียบุดาติชาไม่มาเอไม่สิเชนเอปัญญาพิเชนเกราเกมุตุตาโกจามาตุงโกขันธาเกขันธาเกขันธาเกเกอมตะจิสุชิบาลิเนาะเอขันธาเกมาเตหาสิติมเลพุติตะคาขันธาเกจามเลพุติสออะดามเลพุติเนาะญาณะตุงคุโปปะกายะเอ4คุปทุยตะอาโวตะเตโสตะวาโยตะตะมเลบีโชกิยันตะโกขันธาโกสัยลุญาณชินะไลโลไลโลไลโลคลิกิดีได้เลยบ่ไปสิตะคำมาแลเนาะมักลิดได้ติขาดอกคริสเตียนใส่เลยบ่พอเป็นอยู่ลูกคริสต์ได้ลาบีโซลิคริสเตียนใส่บ่พอสุเกตมาติไม่สิดอกคริสเตียนใส่บ่โลกริบีโซลิปัญญาพอยาดาพอล่ะสิเฮ้ห้าวสวามนะกูงาตูก็บ่ป่ะปกโกตัดตัวเลยไม่สิอัตถะไล่ป่ะนี่อห้องไม่สิสวามนะกูเอหากิติกาสู้บิ๊กเนี่ยไงสว่าเอานั่นเลยล่ะยายนะเออจะไปนั่นเลยล่ะกิยังตู่ตะหากุมเลยญาณชีปูนี่ยายนะยังตระญาณชีอุมเลยญาณชีปูกิยังญาณโกปั้วกิงูอีหามเอาอย่างละกูเออยังญาณปั้วกูปั้วก็มีญาณชีอัธยายยังญาณโกยังญาณปั้วผู้สู่สว่าลูกไปซ้อมปั้วผู้สู่เคลียร์เนี่ยผู้เรียนเนี่ยพอสุปวนนี่ก็โปรดได้อ๋อ
ကိုနောက်ကရှိတဲ့လူကိုကလေးညပေါ်နေပေါ်နေကိုထဲမှာရှိလူကိုကလေးကိုအနောက်ကိုလက်ဝဲမှာလက်ရမှာရှိလူကလေးအထက်အောက်ရှိလူကိုကလေးနေချင်ကြပါလေအဲပေါ်နေညာပေါ်နေချင်တင်းညာပေါ်နေပရိုတက်ဆာညာပေါ်လို့ကလေးလို့ကလေးကလေးကလေးကလာတပွှေရှိမိလာနေတာမကလေးပဲမနေပါလေအမှန်တရားကျူးညာရတဲ့ဟာကာလေကာရခေတိလေသိခေဘာသာတန်တန်နဲ့ဖိတ်လို့ကာရဆိုပဲဧတောင်ကကိုတက်တန်နဲ့ကလေးကအမှန်တန်နောက်ကျနေပြီမတိလိမ့်လို့မလားကိုသိရပြီဖို့ဆိုပြီးတော့ငါဘောက်မှောက်ရသိကငါဘောက်မှောက်တဲ့ကာလတကာသူမကတော့ပညာမှောက်မလို့ရေပညာမှောက်ဆိုတာငါဘောက်လည်းမကစင်ပါမှောက်ပါလားပညာလုံးဝမလားနေကပညာကဖို့အရှင်ပဲလက်ရှိရှင်ကပညာကဖို့အရှင်ဒီပညာမလားနေကအဓိကဆိုးလာငါဘွားကမကစင်ပါမှောက်စွာမလို့ဘူးအဲဟာဒီကိုခေကလည်းခါလို့ဒီပြီးလို့ရပါရဲ့နော်အဲဒီနေ့တခါဒက်ဖောက်ပေါ်ကြီးကအာဒတ်ကိုရှိနေတယ်အာကာသဒက်ဒက်ဖောက်ပေါ်ပြောတာနော်ပထူတာအာဘောဒသေးသောတဝါယောတာအာကာသတာဝိညာဏတာနှစ်ပါးရှိတယ်နှစ်ခေါင်းထပ်ပါကြရင်နော်လေးပါးတို့ပြုသပြီးပြီလေးပါးပြုသပြီးပြီရဲ့လေးပါးဤဓာတ်သဘောကိုလေးဇာမရှိစွာဟာပလာရဒီဟာပလာစေကလေးဖို့လျာခါရဟာဓာတ်ဓာတ်ပြီငါသူမဟုတ်ပုဂ္ဂိုလ်သတ္တဝါမဟုတ်အသက်လိပ်ကမဟုတ်တခါကျနှထုံထွက်လို့တိလို့ရခါရရင်နောက်တင်ဒီအာကာသတ္တပါလအာကာသဆိုပြီးဟင်းလင်းပြန်လို့အဓိပ္ပာယ်ထွက်တယ်အာကာသဆိုဟိုကသမာဟောနဲ့ကြိကေဟောဆောနဲ့ပြုတ်ကေကောင်းခင်ကိုအာကာသလို့ခေါ်တယ်မလားကောင်းခင်မှာဟင်းလင်းအကရပေါ့အကရပေါ့လေသင်္ချင်းကိုသာခေါ်ရဲအာကာသအဲဒီခန္ဓာမလေးပြန်အာကာသအကရအပေါ့ရှိတယ်လေနာညာအကအပေါက်ကိုပထမဟိုမတ်စွာဘုရားမင်္ဂါထားတယ်မုံလဲဒါတူဝိပင်ကတုတ်တန်ထေးမှာဆက်ကြောင့်မင်္ဂါထားငါကိုခန္ဓာကိုတေချာကလေးလာမင်းမမျက်စိပေါက်ပါရဲ့လာနော်နှာခေါင်းပေါက်နာပေါက်အရှင်အကသတိသာမန်လူပင်သိအောင်လေဟိုပုဂ္ဂတတိမင်းကိုခိုးရစကားယူပြောဆိုရင်နော်ဒီခန္ဓာကိုဟာအပေါင်းနဲ့ပါကိုကသူကကြောင့်ဆိုတော့အကောင်းလို့မယ်အကောင်းမဟုတ်ဝေးအပေါင်းအပြေးရနော်ကိုကကြောင့်ဖြစ်နေလေအဲအကောင်းအကောင်းမဟုတ်ဝေးလားအပေါင်းပါနော်မျက်စိပေါက်မိမိတခါနာပေါက်မိမိကနှာခေါင်းပေါက်မိမိတခါခြေပေါက်ပစပေါက်ဒီမဲစားရဟာတိမလိုက်မဲစားတိအပေါက်ပါလားအာပေါက်စီပြုံးမွေလားမင်းဝန်ထည့်ကိုညာရှင်နဲ့လိုက်တယ်လားဥပေါက်ဝေးလားဒီလိုင်ကနေလွတ်လေဥအဝါစစနေတယ်เอกาเทเลดาดิเลยอุบ้องมาจุวันละหว่าโปรโปรเกญูเวสุบ่อบ่อนะจาจาเข้าคาตุอปอกจีจาละคาตุอุบ้องจีวันคาเนี่ยอุบ้องกาซินเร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 สุกิหาไม่เซนบอกเทวันคานะเอบ่ฮ้อล่ะอุบ้องเหล่ะเนี่ยอุบ้องนี่เวเอเปงาปลางล้นนี่พุสุกิหนีลุมาကျူဟာခောက်ပြီလားအဲညာကိုတစ်ခေါက်ဘေကိုတစ်ခေါက်ညာကိုတစ်ခေါက်ဘေကိုတစ်ခေါက်ပဲခောက်တယ်အာသာဆောင်ရရတင်ကဥလွတ်ညာတိခေခတိလွားညမဥဟာစင်းနေလားခောက်နေလားတစ်ခေါက်နဲ့တစ်ခေါက်ကြပါလားတစ်ခေါက်နဲ့တစ်ခေါက်မှာကြာရှိတယ်ကြာရှိတယ်လားအဲ့အာဃာသဝင်ရင်လားญาติพี่มึงงาตูก็ไม่ป่านะนาป่าวมาเลยงาตูไม่ป่านาป่าวอ่ะฉันอป่าวอ่ะ
น่ะนักข้องบ้าเลยเป้าละงานอยู่พวกกันมาละก้องเข้ามาจะเอางานอยู่พวกเราเช็ดตัวกันจ้ะฮาลาเฮนเลยดิเฮ้ยเนี่ยเนี่ยเป้าก็ไม่ตีมันเลยได้เลยแหละปัญญาเปล่าเนี่ยเลยสุดๆแต่ตัวปามาเขาชอบพลิกนี่ไงงานเล็กพลิกเขาชอบเลยแหละตัวกินนะเออเนี่ยเป้าก็ไม่ตีเนี่ยครับจะอยู่ข้างไหนงานงานหายอยู่ข้างแต่ตัวดีตาปามาเขาชอบดีพลิกกันนะมาอารมณ์ดูดียินดีจะอยู่เลยงานงานหายไปเดี๋ยวต้องพูดสิมาปาละเออสังสารที่ตัวพลิกไงดาวก็ปัญญามาแล้วบุตุตาก็ส่งนิสวาไปตีนานเวทนาปาริกุไปถึงตุ้มก็ปาริกุมากไปดินะปาริกุมากไปดิอคราอคราจันทีก็เลยตัดไปแหละตลอดเลยที่หาก็นำเลยบาไอ้หาก็ส่งเทนิสว่าโอ้งาๆหาลูกเทนิงาๆหาหมอละตาอป่าวอ่ะล่ะไอ้สารเนี่ยพวกอากาศตะนะยังอากาศได้หาได้ปีหาละงามมาหูนะนี่คือน้าบ้านนักของบ้านละล่ะสุขีที่วันกี้ละกูเปล่งอัดรถที่ใครไม่ได้ที่วันวันวันสุนันเนวันอะไรนันเนวันกี้ค่ะกูเลยอ่ะป่ะกูจะเลยวันข้างวะยังวันข้างอ่ะป่ะมันหกี่ที่อุติที่มันนี่พ่อแม่นะวันข้างหาจะไปนี่อาเป้าอยู่อ๋อล่ะเนี่ยอาเป้ามาเว้ยแหละตีชาตีนะนั่นลุงเองโลตีชาอาตีโลตีชาอาเชนโลตีชาเนี่ยพี่เก๋อาสาวโลนั่นลุงเองเนี่ยอาตีเนี่ยมาโรโรยาตียาโรโลมาตุบะยังไงนั่นลุงอีมานั่นลุงอีอ่ะปั้งเขาเฉยๆมั้งนะโออภัยโออภัยมาเลยอภัยปั้งเขาเฉยยังอภัยปั้งเขาอีอ่ะสานเนี่ยนั่นลุงอีอ่ะปั้งเขาอีอ่ะส่งก้าเฉยนะยังก้าฮะเออยังเอาไปเลยปริศดาเราก็ว่าโอ้สาดเงาจะยังดีปริศดาเราหลบพอดีค่ะไม่สิตาเราสุสวาพายดูพายเยจามันมันดีไปเนี่ยบุตรตาเนี่ยปัญญาเนี่ยมันดูบุญกุศลสักว่าเพราะว่าไม่สิตาเราสุเจษฎาเราเนี่ยเส้นเนี่ยเฉพาะไม่สิตาเราปาร์เองมันเลือกเจษฎาไม่สิตาเราลดเอาพายเนี่ยตรงนี้เราโปรเกลิตาหลุดตัวราบนะตรงนี้ว่าแต่ละปัญญาเนี่ยขาจ้าขาปกติตัวมันสีดทั่วลาดโอ้ไม่สิตาเราก็เจษฎาวิบโรขาจ้าเกิดขาปกติตัวกับปานเนี่ยเดี๋ยวไปเสด็จเราไปอีกครั้งกูชาวันมาตีละไปเสด็จเราลมตีได้ลมตีอากาศได้ลมมาตีตีข้าดีตีข้าดีลูกอ่ะชิ้นเนี้ยโอ้ป้าท้ายยี่ตีข้าดีสุดท้ายไปเสด็จนี่ชาวอากาศได้ลูกกูนี่อากาศได้กูอากาศได้ลมตีเออยังงั้นลีดีชาดูฟ้ากะอสวนสิโกก็อสงเนติก็อสัสสิกริติตัวอปัญชอกนั่นเลยล่ะเองงาหาติอังสาเทปานะอากาตะตะวันคงเทมาญานศีเนตะคุสีตะคุสีไล่ติเกงางาหาโกหาญาติหุยะอปัญชอกวิติโกสานะพระอากาตะตะเนาะอากาตะตะเนาะอากาศได้ดีที่หูอากาศได้ดีวิ่งอากาศได้ยังมาคุติยังไงเย่มาที่เบื้องวังคงเทมาโกไล่หามาหาเบื้องเงี้ยแต่ถ้าตุกทบบ่ได้เนี่ยค่ะเป็นพระกันในโลกที่เกลี่ยละฉันเป็นป้องเงี้ยสุฉันเป็นหาจะทุ่ยเดียมหัวเว่ยตะเบนซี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 เนี่ยอังกฤษไปตัวกูเวลาเกอวิการในโลกเกอติดตัวท่านนี่เป็นไหมเวลาขาดไปสิอันกรานะอักรานะอักรานะอักรานะนะตัวนี้ตัวติข้าสิอู้ขันดากูกริกเลยแบบนี้ติข้าสิเดี๋ยวติข้าสิกูเองก็ว่ากริกผมได้เด็กข้างาล้มแรงเนี่ยนะอู้จะเป็นติข้าสิอ่ะเดี๋ยวติข้าสิข้าท่าเลยอปัญญาเสียไม่ใช่ละ
ยะคาถาสวาลิตะคุปายละดักขะบ่ทีมาปะทุยดาอาโบดาเตโซดาวาโยดาปาติเป็นดาบานิเลยอากาตะดายังขันธ์มาคาถาสวาปาเวละดาบานิเอมิติยะคาถาสวาโกมันติดาแม้ตาอุปโภเมละตะโกลงมามุญญะปอกผิดติชี้เฮละดาลุถะคาถาสวา มุ่นนำบอกสิติเลยอรุณคราสาเอกิตกะธรรมะญาตวยกลินะเออมีมุ่นเห็นแล้วก็เป็นโกประสงค์แท้นี้สุเลยอก้องล่ะเนาะลูกก้องล่ะลูกก้องไผ่พ่อตวยนี่มะนิปุเกมล่ะตะทีล่ะอมุญญวาสะสัญญะเนี่ยลงไปโกกล่องโกไม่ติลกมาชื่อเลยลูติอก้องตุติอก้องก็ติพ่อด้วย ตะเด้นสาจานีอสาชิติเพ่ไผ่ปี้เลลาเลยสอไข่มาตีบุชิวิดีโอที่สาอาลุงสุงมองเปลี่ยนโกกองจาหาลูกติตุตุโกโกโดโปรเว้ยโกอิมาโกมิตาซุอกล้องไม่ตีเป็นแลเปรนโกอกล้องเจเคลนี่ดูหาอเพ่นอ่ะเว้ยมิตาซุธรรมชาติมันนี่ไม่ตีหันชาติมันนี่ไม่ตีชันเรมันนี่ไม่ตี ฉันตามันนี่ไม่ติยังดูโกตะธรรมะเนี่ยไม่ต้องขอก็ใช่อภิญญาโกกองตะคู่ก็ไม่ติแปลมาไล่ไปดิหลุเปียมามาก้าวนี่สว่ากุมิตาสุงายละม้วยละไม่ติโกกองกุมติเอออกุเกเลยโกขันธาโกบงญาตะธรรมะเนี่ยอมุมุ่ยไปลาสว่าปลงโกจ้าคะติเลติสว่ามาโปรเกบุตุตากะนี่ส่งโด กูกังกูก้าเออไม่ติดเหรอตะคู่นี่ไม่ติดจาติเลยโซว่าลูกกูกันโพสาวกูตัวเชื่ออากูตัวเชื่อลูกกูตีคนอะไรไม่ติดลูกก็ไม่ใช่ปีกูตัวกังมุ่งเชื่อลูกลูกแล้วว่ามาลูกกังเชื่อไปจียามละเอ้ยเล่าว่ากูกังกูกูขันจากกังตะคู่มาไม่ติตีอามันลูกก็กลับหูละกลับหู ถ้าไม่กล้าพูดว่าเป็นเราไม่นานเลยยังเราขันดากูกูสติสาโอ้แม้จะพับเป็นลูกกูกังติเฉยลูกสบิกินท่าทางเกี่ยกูกังติใจแล้วกูกังหาลูลาจะไปเนี่ยใจอะอากาศได้เนาะก็กังยังกระตีเลยปัทวีอาโบเตโซวายโยเดตระดีกระย์ ปฐวีตะคู่ที่มาเป็นกาชีกาชีอกฤษิจิปาเลยตะสิจิปรมไม่ซุ้งไม่ซุ้งไม่ซุ้งพงนี้ปรโลตองไม่ซุ้งหนังเกถ้าหัวเดิมมาปรโลเกปฐวีตะคู่ซามเบงโกปฐวีโลกออกตานะปฐวีซามเบงมากาบะลောက်สิเลยเอ้หุมะสามาตุ่ยเตชะปฏิตามินาแม่ปาลีโตเทมาเลยเอ้สามาตุ่ยเตชะอุปมา 3ခုဆိုရင်တစ်ခုကပါမလားငါးခုဆိုရင်လေးခုကမပါလားအဲဘိုင်းဂရတိကိုတခါသမားများကြိတ်ကြီးငါသူအလုံးကြောက်တော့ဘေးအမတန်ကျေးဇူးများတယ်တခါအဲနဲ့လေဒီစာတော်ဖာကြီးကဓာတ်ကိုပေါအောင်မင်းကြီးပုဂ္ဂိုလ်တတ်တော်ပျောက်တယ်ဟဲ့ဖာသာသနာခင်မှာဇာပျောက်ဖို့လိုဟဲ့အဲသူပျောက်ဖို့လိုဟဲ့ ตัณหามานะเปาะพุโลเหมอหละปกโกตัตตวะเปาะพุโลเหอมตันเจซุญะเหตะกะปกโกตัตตวะเปาะพุจาติโซกะเลยชาเกะอะพุได้ได้โกเกนะถาตุตอตุญญะตอปัตตะได้โกตุญญะอนิเนใส่อองเกได้ล้มนังเกตุญญะ ตรงนี้สวยสกาหาปกโกมะหุตัตตวะมะหุอะเตไลตะยะหาติถั่วติยะหาพุงอะสาติก็เป็นปรึกษาอุมะตันตะกรีตะโหตะเอตะเคตะชาติโหอาชีก็เป็นติยะหาชวยตะนาก็งวยตะสุบิยะหาเวมะมองอยากจะมีมาปกโกตัตตวะเลยสอสวะหุเลยสุบิตัวจันได้ติมิโลยังก็ได้สุสวะปกโกตัตตวะมะหุบาละ นี่ที่หาโกขันธาโกก็ได้ล่มไม่กลับหูไม่ตีหู
န်နရောလို့ဆိုကလေးရောက်တယ်လို့ပန်းပါနာလို့ဆိုကလေးအခုရောက်တဲ့တိပြောနေတယ်ပထဝီဓာတ်အာဘောဓာတ်သေဇောဓာတ်ဝါယောဓာတ်ရောက်တဲ့တိအာကာသဓာတ်နော်ဒါလေးရောက်တဲ့ချိန်ပါရောက်တဲ့ချိန်ပါရင်အာကာသဓာတ်ဟာခန္ဓာကိုယ်မှာစိတ်လေကိုအနုစိတ်ကျင့်တယ်လေမယ်လေရရခမလင်တိုင်းမင်တိုင်းမင်းလေးဆိုစွာညာလန်းနေလားဉာဏ်ညာလန်းကိုခေါင်းကားအစခေဘောတိကိုပိုင်းနိုင်တလောက်ပိုင်းလို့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 ခဲ့လက်ခဲ့ဒီပုဂ္ဂိုလ်တတ္တဝါအသက်ဇီဝလိပ်လာလာဟုတ်လားအဲဒီပိုင်းမလာဒီပုဂ္ဂိုလ်တတ္တဝါအသက်ဇီဝလိပ်လာဇာဖိတ်လာစီဇာကုန်လင်လို့ပြောက်ပါလေဟာဒီသမ္မတတနာအစိတ်ပဲအမှန်မှန်စွာအစိတ်ပဲနော်ဧဝမေတံသမ္မပညာယဒိဋ္ဌွာလာအခုငါပြော့ပိုင်းလာမဆောဘာကမှန်ကန်သောဉာဏ်ရှင်နဲ့မဲ့မလင်တတ်ကြေလာမလင်တတ်စွာဇာကောက်ပါကိုညာဒါဘုဒ္ဓတဉာဏ်လာဝိပဿနာဉာဏ်လာအဲဒီဝိပဿနာဉာဏ်နဲ့မလင်တတ်ကြေလာဟုတ်လားဧဒက္ကနေလို့သူကပထဝီဓာတုယအာဘောဓာတုယတေဇောဓာတုယဝါယောဓာတုယအာကာသဓာတုယအခုအာကာသတက်တယ်အာကာသဓာတုယနိဗ္ဗိန္ဒတိအာကာသတိုင်းငြိမ့်ရရာဘုရားအရင်ကတော့ငါလို့ထင်နေစွာဇာဟုတ်ကလေးကိုအေးစိတ်ကျပေါင်းလာနော်အသွမ်းမလေးအပေါင်းနဲ့မပြင်ကလေးကေအပေါင်းရှိရလားကေဖို့မလားလဲနဲ့ခန္ဓာကအပေါင်းနဲ့လက်ရှင်ရှင်ကလက်တချုံလက်တချုံအပေါင်းနဲ့ပဲကောင်းနဲ့ပဲအာကာသတတိနော်ဒီရှိရှိတိကြေလို့မလင်ပြီဆိုပြီးငါကလူမှတ်နေစွာဖရာဟောမကိုကိုလေးတတိရှင်နဲ့လိုက်ကြမှာအဟုတ်မလားကိုတဲ့တဲ့ဓာတ်တဖို့ပဲလို့မလင်ပြီလားနိဗ္ဗာန်တတ်တဲ့ဖို့ပြီးမြန်ပြီလောက်ကြီးရံမြန်ရင်ညာဤနောက်မှာငါသူအပုဂ္ဂိုလ်သတ္တဝါအသက်ဇီဝလိပ်တာကြောက်လောက်ပြီနော်နိဗ္ဗာန်ပြောက်လောက်ကြီးရင်တတ်မှာပုဂ္ဂိုလ်သတ္တဝါမရှိဆိုစွာပြောက်ခေရင်တတ်ကိုစိတ်လို့ကြီးရင်တတ်ဟာကဘယ်လိုလဲဖိုင်လာလေပြဲလာလေဖိုင်လာလေအစံကြီးအစံကြီးဒါခါလေးဖိတ်ပြမယ်လားဘုရားနော်ပထမတက်ကိုမလင်းပြစာဖိတ်လားဘုရားအာဒီပတ္တိလေးဖိတ်ပြနေစော်ပဲနော်ဒီပိုင်းသက်ကြီးဖိတ်ပြနေပါဆိုရင်ညာကဆုတ်လာလားတိုးလာလားပထမတက်ကိုမလင်းလေနောက်ဖိတ်ပြမယ်ဖိတ်ပြမယ်နေရာကြီးဖိတ်ပြမယ်လို့ဖိတ်ပြမုံအောင်ကြေးဖိတ်ပြမုံအောင်ကြေးပြီးသားလားဘုရားအဲယခာဒီခန္ဓာဟာပန်နေပြီဒီရူပတာပတ္တာကန္ဓာဟောအဲဆိုပထဝီတာအာဘောတာတေဇောတာဝါယောတာအာကာသတာခိုရေလို့အရေအတွက်ရောက်ခလားအဲငင်းရောက်ခွေတင်းရောက်ပေါ့အခေါ်ဘောခံရေတက်တော့ငင်းရောက်ပေါ့လာငင်းရောက်ပေါ့ဇာပိလေးဆိုရင်ညာပွားနေလို့ပါလားဒီတိညာပွားစွာဟာတခါလမဲ့ပွားနေစွာလားဇာကစာလို့တီးလို့ကွာဘုလေဓာတ်ကိုတီးကြီးရင်တီးရှင်မပြောက်စီကြီးအဲပွာကကိုပွာရဲဆိုတော့ပြောင်းကြေးပြီဟေးအာလုံးအပြည့်ပါလားအပေါင်းကြီးပါလားအာလုံးအပြောင်းကြီးပါလားအင်္ဂါနဲ့ကြီးရဒီအစံကြီးသာဖိတ်နေတယ်အဲအထေတစ်ခုဝေကြီးအကောင်ရှင်လေးကောင်းဝင်နော်အသရှင်လေးကောင်းပဲဝေဖို့လို့စိတ်ဆုံးပြပြီးကဖန်ကြည့်ခါအာလုံးပေါက်နေခါသာဖြစ်လာချက်အဲဒီလူရှင်ပထမအောင်ဝေဖို့လို့စိတ်ဆုံးပြရရင်အဗန်ကြည့်ကလေးအကောင်းပိုင်မယ်အကောင်းပိုင်မယ်သတိရှာစီးစေးလေးတွေခါဇာတိလာမယ်အပေါင်းကြည့်ရအလကားပြီးလို့ယူလားပထမကလူရှင်ကတဘောပေါင်းနိုင်လေအကောင်းမြင်ကြီးလိုရှင်ရဟာလာ
အပေါင်းမင်းကြီးလိုရှင်စိတ်ပြောင်းဟာတို့ကြာညာဘောဇာကုညာလို့တိဟာလဲဆိုရှင်စိတ်ပြောက်တယ်နော်ဇာစိတ်ပြောက်တယ်အဲရုပ်ကမက်ဆာဘကဝေးအပိတ်ဝင်တတ်ဖို့လိုပဲတဲ့အပင်ဆိုကိုဒုက္ခလွတ်တယ်အာဇီနောအနုပတိနောတလားနိရောဇတိအပိတ်ဝင်တတ်ဖို့လိုပဲအပိတ်ဝင်တတ်တယ်ဆိုတာလေရတိရတိကပရောဘငါတက်တဲ့အပိတ်ဝင်နေတယ်ငါတက်တဲ့ပြင်းနေတယ်ဘာကြီးသေးစွာလားတကယ်ရှိစွာကိုခရစွာအခုတကယ်ရှိစွာကိုကလစ်ဖို့မတက်လို့ခဲ့နေအခုတကယ်ရှိတဲ့ခါတကယ်ရှိစွာကိုကလစ်ဖို့တက်တဲ့ခါကလစ်လိုက်ရင်မင်လို့ဟာအရှင်မေကလစ်မောင်ထေးကလစ်ဘုန်းကြီးခါတဲ့ပြုံးနေကြပါဒါသမားရင်ငုတ်ကလစ်ရင်ငုတ်ကလစ်မမင်လားအဲမောင်ထေးကလစ်ကွာအဲမောင်ထေးကလစ်လည်းမင်အဲတခါလားမျက်စိလင်းလာစွာလားမဟုတ်ခင်အမုံသေးရောက်ခင်မျက်စိကန်လာရရေရောက်ခင်မျက်စိကန်လာရအခုဇာမာကိစ္စမျက်စိသာဖင်းနေအမတန်ကိုကျေစုများလာပြီဒါဘို့ကျေစုများလို့ဆိုကိဖို့တက်လာပြီကိဖို့တက်ကြရလန်ကကိုယ်ကိုရှောက်ပြီဟုတ်လားရှောက်ကြဒီလန်ဟာတခါလန်လာရှောက်ရမယ်လန်လာစာနဲ့ပရိုဂရမ်မေသာသိသံဘာဝယံတော့လျှောက်ရမယ်လားမညာပွားရမယ်လားအရင်ကသမှုတရားသိသံကိုပွားခါတယ်အခုဇာလန်ကိုပွားနေအဲမဲလန်လျှောက်ဇာကဘောအဲရောက်အောင်လျှောက်ပြီရှင်ရှင်ဒီဇာလောက်လျှောက်ရဖို့လေးဆိုစွာကိုယ်ဝိရိယပုံမှာမူတည်လိုက်နော်ကိုယ်ဝိရိယပုံမူတည်လျှောက်ဖို့လမ်းကိုရကြည်ဇာလောက်ရဖို့အဲရင်းလိုက်ရဖို့ဆိုရင်ဇာခါရတယ်ဘာသာသနာနဲ့ကုံမဒေလာကဆိုလေလွေရင်မထိုင်ဘူးလာကပုံအကောင်းချေပြော့ရယ်သူတော်စိကမြတ်တရနာလျောစွာကျင့်မဖို့ခွန့်ရလန့်ဧကန္တာဒီလေးဘောညီမအခုခွန်ကြီးမတရားတုံးကဒီလေးဘောညီနေတယ်ရန်ကောင်တရားရှိပုံနေစွာပြီးခွန့်ကလာရင်ဟာဒီဟာကြီးလူများကောင်မဟုတ်သက်သက်အပေါက်အပြေးကသက်သက်ဆက်ဆုပ်စွာသူတော်ကောင်တိကဆက်ဆုပ်စွာကောင်ရှာစွာပို့စွာကိုကသဘုံမပေါက်နဲ့တကယ်စည်းစိတ်စိတ်ကမှာဟာတကယ်ကြီးပဲချေလို့ဆိုပြီးတော့မဆုံးရန်ပေါက်တိကဇာဆွဲနေချက်ဟမ်ရန်ပေါက်တိကဆွဲဟာကဲဖုံးရေရီရှိုးရေတဏခါကြာရေပုံတာကြာရေဆလို့ကြာရေမလုံလောက်သိအဝိုင်းနဲ့တခြားဖုံးရေအဝိုင်းနဲ့ဖုံးမလုံလောက်ဖောက်ထွက်လာကြာစဝဲကြဝဲကြီးမှာပါဖောက်ထွက်လာပလန်နေစွာပဲနော်အဲဆဲဆုပ်စရာကောင်းပြီဝန်စရာကောင်းပြီဆိုစွာကအလကားပြုတ်နေတယ်အေးဖုံးကြီးမှာဖုံးကြီးစရာပြုတ်ဖုံးနေတာဘာမှဘာစရာပြုတ်ဖုံးနေတာအလကားပြုတ်နေစွာမဟုတ်ကိုယ်ကတကယ်လိုက်လက်မှာဟေးတကယ်ပါလားကိုကိုအဝတ်ကိုခန္ဓာထွက်တည်အနံကိုဝတ်မဝတ်မသုံးလဲလောက်ဆိုမနေနိုင်ကံဖွားကံဖွားနော်ဟေးဒါအထုတ်ကတော့လားသေချာတွက်တည်ရန်တနဲ့ဧတိုက်လေးအမတန်ဆိုးရင်တိုက်ပြီရန်ချင်းမှာနောက်ဆုံးမှာရန်အစချင်းမှာဆိုတိလာလေးဆိုလာရအိဒါတော့မိစရိယာတော့အာမာနာတော့လောဘတော့ဒေါသတော့ရဲ့ဆိုတိနှိမ့်လိုက်ကြအာပိုပြီးဆိုတာဒီပေါ်လာပြန်နော်အေးရင်ကောင်ညာရှိတိကိုတီးပြီးဆိုပုဇာရဲ့အိဒါတိမိစရိယာတိလာခွင့်မရနိုင်ဘူးသူကတော့ပျောက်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 လာရသူကညာရှိပါလာဆိုတော့ကိုနော်ရင်ကောင်ကိုခန္ဓာမလန်အောင်တေးကြီးကိုလေးတိုင်းလာလိမ့်မယ်ကိုတိုင်းပြီးဆိုရင်တိုင်းသူမှလန်းနေနေရာတော့မင်းမတန်းသူဆန်တဲ့ပုဂ္ဂိုလ်အရိယာဖိမအရိယာနေရာနိဗ္ဗာန်ရောက်မယ်အရိယာမဖိကေအရိယာနေရာနိဗ္ဗာန်ရောက်ဖို့ခက်ခဲပါတယ်တောင်းနေလို့လည်းဆံပြောမဟုတ်ငါကကိုကတောင်းလို့ရောက်ရှင်လေဆိုပြီးကိုကလှုပ်လှုပ်ကြည့်လှုပ်လှုပ်ဆိုလုံးနေပြတ်ထားရင်နော်ဘုဒ္ဓအာဃာတတ်ဆိုခန္ဓာတကိုယ်လုံးကိလောကလခါရယင်ကိနေကြီးညံပေါ်ပါလိမ့်မယ်တန်ရှင်စီလို့တော်ကောင်းလို့